ଉଣେଇଶହ ସତୁରି ମସିହାରେ ଦିଲ୍ଲୀରେ ଯେତେବେଳେ ଜ୍ଞାନ ପ୍ରାପ୍ତ କରିକି ଓଡ଼ିଶା ଭୂମିକି ଫେରିଛି ତାପରେ ପରେ ଉଣେଇଶହ ତେସ୍ତରି ମସିହାରେ କଟକରେ ଯେତେବେଳେ ସେବାକେନ୍ଦ୍ର ଖୋଲିଗଲା ତାପରେ ପରେ ସେବାକେନ୍ଦ୍ର ସ୍ଥାପନ ହେଲା ପରେ ଓଡ଼ିଶାର ମୁଖ୍ୟ ମୁଖ୍ୟ ସହର କୁହନ୍ତୁ ଗାଁ ଗହଳି କୁହନ୍ତୁ ଅନେକ ଜାଗାରେ ସ୍ଥାପନା ଅର୍ଥରେ ସେବା କରି କରି ପରିଶେଷରେ ଉଣେଇଶହ ଏକାଅଶୀ ମସିହାରେ ପରମାତ୍ମାଙ୍କର ପ୍ରେରଣା ଏବଂ ଆଦରଣୀୟ ବାପ୍ ସମାନ ନିର୍ମଳ ସାନ୍ତା ଦିଦି ଯିଏକି ଆମର ଇଷ୍ଟର୍ଣ୍ଣ ଜୋନ୍ର ଇନଚାର୍ଜ ତାଙ୍କର ଦିବ୍ୟ ପ୍ରେରଣାରେ ମୁଁ ବ୍ରହ୍ମପୁର ସେବାକେନ୍ଦ୍ରରୁ ସମ୍ବଲପୁର ଆସି ପହଞ୍ଚିଲି ଏଠି ପହଞ୍ଚିଲା ପରେ ଅନୁଭବ ଏମିତି ହେଉଥିଲା ଦିଦି ପଠାଇଛନ୍ତି ମାନା ନିଶ୍ଚୟ ପରମାତ୍ମା ଡାଇରେକ୍ଟ ପରମାତ୍ମାଙ୍କର ହିଁ ପ୍ରେରଣାରେ ତାଙ୍କର ହିଁ ଶକ୍ତି ଦ୍ୱାରା ଏଠିକୁ ମୁଁ ଆସିଛି ହୁଏତ ଦିଦି କହିଛନ୍ତି ପନ୍ଦର ଦିନ ପାଇଁ ହିଁ ତୁମକୁ ସମ୍ବଲପୁର ଯିବାକୁ ପଡ଼ିବ କିନ୍ତୁ ସେ ପନ୍ଦର ଦିନ ଏପର୍ଯ୍ୟନ୍ତ ପୂରା ହୋଇପାରିଲା ନାହିଁ ଆଶ୍ଚର୍ଯ୍ୟ କଥା ପରମାତ୍ମାଙ୍କର ପ୍ରେରଣା ବା ଦିଦିଙ୍କର ଆଦେଶ ଅନୁସାରେ ଆସିଲି ଅନୁଭବ ଏହା ହେଉଛି ବଡ଼ମାନଙ୍କର ଆଜ୍ଞାରେ ପ୍ରତ୍ୟେକ ପଦକ୍ଷେପରେ କୁହନ୍ତୁ ପ୍ରତ୍ୟେକ ମହାବାକ୍ୟରେ କିଛି ନା କିଛି ଆଶୀର୍ବାଦ ରହୁଛି ତେଣୁ ମୋର ବାଲ୍ୟ ଅବସ୍ଥାରୁ ବଡ଼ମାନଙ୍କର ଆଜ୍ଞାକୁ ମୁଁ ଯେତେ ଅନ୍ତର ସହ ଶ୍ରଦ୍ଧାର ସହ ଆଜ୍ଞାକୁ ପାଳନ କରି ଆସିଛି ସେ ଆଜ୍ଞାରେ ବହୁତ ବଳ ବହୁତ ଶକ୍ତି ବହୁତ ସଫଳତାର ବି ଅନୁଭବ କରି ଆସିଛି ତେଣୁ ସମ୍ବଲପୁର ଧରଣୀରେ ପାଦ ପକାଇଲା ପରେ ପରେ ହୁଏତ ଦେଖିଲି ଏଠାରେ ବୃକ୍ସିଲ୍ ଠାରେ ଯେଉଁ ଛୋଟ ସେଣ୍ଟର ଥିଲା ସେଠାରେ ତିନିଶହ ଟଙ୍କାର ଘର ଭଡ଼ା ଦେବାଟା ବି ବଡ଼ କଷ୍ଟକର ହେଉଥିଲା ମୋଟେ ଦଶ ପନ୍ଦର ଜଣ ଷ୍ଟୁଡେଣ୍ଟସ୍ ଥିଲେ ସେଣ୍ଟରର ସାର୍ଟିଫିକେଟ ବି ନଥିଲା ଗୋଟେ ଗୀତା ପାଠଶାଳା ପରି ଚାଲୁଥିଲା ଗୋଟେ ବୟଶିଷ୍ଟ ଭଉଣୀ ନେପାଳ ସାଇଡ଼ରୁ ଆସି ସେଇଟା ସମ୍ଭାଳୁଥିଲା କିନ୍ତୁ আচি পহঁচিলা দেখিলি পোন্ধৰ দিন পাই দিদী পঠাই যেমতে চলাইদেৱি দিদীৰ আজ্ঞা কু উলংঘন কৰিবিনি কিন্তু খুচি খুচিৰে পোন্ধৰ দিন যে বিতিগলা পৰৱৰ্তীৰে ফুৰি দিদীক বত ফোন পচাৰিলি মোৰ পোন্ধৰ দিন পূৰা হৈগল দিদী পুনি হি মুখাৰ বিন্দু দ্বাৰা কহিলে কি তুমাক সেইটো ৰৰ কুবকেন্দ্ৰ কু হৰাভৰা কৰিবকৈ পাৰিব ତଥାପି ମୋ ମନର ଭିତରେ ତିଳେମାତ୍ରେ ବି ସଙ୍କଳ୍ପ ଉତ୍ପନ୍ନ ହେଲା ନାହିଁ ମୋ ବ୍ୟର୍ଥ ଭାବନା ଆସିଲା ନାହିଁ କି ଦିଦି କାହିଁକି ମୋତେ ସବୁଦିନ ଏଠି ରହିବାକୁ କହୁଛନ୍ତି କାରଣ ବ୍ରହ୍ମପୁରରେ ଯେତେବେଳେ ସେବା କରୁଥିଲି ସେଠି ବହୁତ ହିଁ ଦେଢ଼ଶହ ଉପରେ ଷ୍ଟୁଡ଼େଣ୍ଟ ଥିଲେ ଗୋଟିଏ ହିଁ ସେଣ୍ଟର ଥିଲା ବହୁତ ପ୍ରକାରର ହରାଭରା ସେଣ୍ଟର ଥିଲା ସେଠୁ ମୋତେ ଦିଦି ପଠାଇଲା ପରେ ମଧ୍ୟ ନେଗେଟିଭ୍ ସଂକଳ୍ପ ଉତ୍ପନ୍ନ ହେଲା ନାହିଁ ଯେହେତୁ ବାବାଙ୍କର ମହାବାକ୍ୟ ଅଛି କି ବଚେ ବିଗୁଡ଼ିକୁ ବନାନୀ ବାଲା ବାପ ହେଁ ତେଣୁ ବାବାଙ୍କର ସେବାରେ ଆମକୁ ସହଯୋଗୀ ହୋଇକି ରହିବାର ଅଛି ତେଣୁ ଏଠି ମଧ୍ୟ ଯାହା କିଛି ସେବାର ବୃଦ୍ଧି ନ ହୋଇଥିଲେ ମଧ୍ୟ ଛୋଟମୋଟ କିଛି ଖିଟ୍ପିଟ୍ ଚାଲୁଥିଲା ସେ ଖିଟ୍ପିଟ୍କୁ ମଧ୍ୟ ମୋତେ ପରିବର୍ତ୍ତନ କରିବାକୁ ପଡ଼ିବ ଏକତାର ସୂତ୍ରରେ ବାନ୍ଧିବାକୁ ପଡ଼ିବ ସମସ୍ତଙ୍କୁ ଗୋଟେ ସ୍ନେହ ଶ୍ରଦ୍ଧାର ଭାବନାକୁ ଜାଗୃତ କରିବାକୁ ପଡ଼ିବ ଏହି ଦୃଢ଼ ଭାବନା ଦିଦି କହିଛନ୍ତି ମାନେ ବାବା ହିଁ ନିଜେ କହିଛନ୍ତି ଏ ଦୃଢ଼ ବିଶ୍ୱାସ ଅନୁସାରେ ମନ ଭିତରେ ଦୃଢ଼ ସଂକଳ୍ପ ନେଲି ମୋତେ ଏଠି ରହିକି ହିଁ ସେବା କରିବାର ଅଛି ତା ସଙ୍ଗେ ସଙ୍ଗେ ତିନିଶହ ଟଙ୍କାର ଭଡ଼ା ଯଦିବା କଷ୍ଟକର ହେଉଥିଲା ଦେବା ପାଇଁ କାହିଁକିନା ଦଶ ପନ୍ଦର ଜଣ ଷ୍ଟୁଡ଼େଣ୍ଟ ସେଥିରେ ଏତିକି ଆର୍ଥିକ ସମ୍ବଳ ନଥିଲା ହେଲେ ମଧ୍ୟ ଯେତିକିରେ ବାବାଙ୍କର ଶକ୍ତି ବାବାଙ୍କର ମଦତ ଅନୁସାରେ ମେଣ୍ଟେନ କରି ହେଇଯାଉଥିଲା ଯେତେବେଳେ ରହିବା ପାଇଁ ସଂକଳ୍ପ ନେଲି ଏଠି ସଂକଳ୍ପ ଆସିଲେ ଏଇଠୁ ନିଶ୍ଚିତ ଭାବରେ ଆଉ ଗୋଟିଏ ଘର ସିଫ୍ଟ କଲେ ହିଁ ନିଶ୍ଚୟ ଷ୍ଟୁଡ଼େଣ୍ଟସ୍ ବଢ଼ିପାରିବେ ଡ୍ରାମା ଅନୁସାରେ ତିନିଶହ ଟଙ୍କାରୁ ପୁଣି ଛଅଶହ ଟଙ୍କା ବାଲା ଗୋଟେ ଘର ଭଡ଼ା ନିଆଲା କମଳି ବଜାରରେ ସେଠିକୁ ନେଲା ପରେ ବି ଦେଖାଗଲା ଷ୍ଟୁଡ଼େଣ୍ଟସ୍ ମାନେ ମଧ୍ୟ ବିଶେଷ ବଢ଼ିଲେ ନାହିଁ ତଥାପି ଆଗ ତୁଳନାରୁ କିଛିଟା ଫରକ ପଡ଼ିଲା ତାପରେ ପରେ ସେଠି ସେବା କରୁ କରୁ अनेक प्रकार चलला चल छोटमोट प्रोग्राम पत्र चल्ला पंदर स्टूडेन्ट पखापाखि कोड़े पचीस जगार षाठियो सतुर स्टूडेंट भी बढ़िया ता संगे संगे पाखापाखि गीता पाठशाला सरला किसी खोल पर, पर मन भितर आसला कि छः सौ ट बड़ घर बड़ा टा जो नहीं चु छाटा टे आमको कंजेस्टेड हो तरह आउट बड़ सेटर नवा कथा তে কৰি ছশ টকাৰ পি বাৰশ টকাৰ ঘৰ ভাৰ গোটেই নিগাগ সেইয়া গুজৰাটী কলোনী কুফ্ট কৰা তবাৰ তাৎপৰ্য মন ভিতৰত যদি আমাৰ দৃঢ়তা ৰেষ্ঠ ৰ অট'মেটিকালি ওপৰৱাল পৰমাত্মা আশীৰ্বাদকি গোটেই দৃঢ়তা সেইটা সফলতাৰ অনুভৱ কৰা প্ৰত্যেক পদক্ষেপৰ অনুভৱ এই বিচেচ সেৱা যেতিয়া বঢ়া ମନ ଭିତରେ ଅନେକ ସଂକଳ୍ପ ଆସୁଥିଲା କି ସେବା ଏଠି କାହିଁକି ବୃଦ୍ଧି ହେଉନି କେଉଁଠି କମି ରହୁଛି ଡ୍ରାମା ଅନୁସାରେ ଯେତେବେଳେ ମାଉଣ୍ଟ ଆବୁ ଯିବାକୁ ପଡ଼ିଲା ମାଉଣ୍ଟ ଆବୁରେ ଗ୍ରୁପ୍କୁ ନେଇକି ଯେତେବେଳେ ମଧୁବନୀରେ ପହଞ୍ଚିଲି ବାପ ଦାଦା ସେଦିନ ପଧାରମଣି ବା ବାବାଙ୍କର ଅବତରଣ ହୋଇଥିଲା ଗ୍ରୁପ୍ ବାଇ ଗ୍ରୁପ ଯେତେବେଳେ ବାବାଙ୍କ ସହିତ ଭେଟୁଥିଲେ ସେ ସମୟରେ ମୋର ଯେତେବେଳେ ଗୋଲଡେନ୍ ଚାନ୍ସ ଆସିଲା ବାବାଙ୍କ ସମ୍ମୁଖକୁ ଯିବା ପାଇଁ ବରଦାନ ନେବା ପାଇଁ ବାବା ମୋତେ ମୋତେ ଦୃଷ୍ଟି ଦେଉଣୁ ପଚାରିଲେ ବଚି ରାଜି ଖୁସି ହୋ ତ ମନ ଭିତରେ ଆସିଲା କି ମୁଁ ବାବାଙ୍କୁ ଏଇଟା ପଚାରିଦିଏ ସମ୍ବଲପୁରରେ କାହିଁକି ସେବା ବଢ଼ୁନାହିଁ ମୋ ମନର ସଂକଳ୍ପ ଅନୁସାରେ ବାବା ପଚାରିଲେ ଯେତେବେଳେ ରାଜି ଖୁସି ହୋ ନିଶ୍ଚୟ ଜାଣୁଥିବେ ବାବା କି ନିଶ୍ଚୟ କ'ଣ ସଂକଳ୍ପ ବିକଳ୍ପ ଚଲାଉଛି ତେଣୁ ବାବାଙ୍କୁ ମୁଁ ନିର୍ଦ୍ଧଡ଼କ ହେଇକି ପଚାରିଲି ବାବା ଆ ବାତାଇଏ मेरे में कुछ कमी है या उस धरणी में कुछ कमी है क्यों नहीं वहाँ सेवा बढ़ रही है बाबा बहुत ही सुंदर भाव से मुर्की मुर्की हसी पावरफुल दृष्टि दे मत बहुत सुंदर शब्द कहले कि बच्ची संबलपुर माना संभल संभल के चलना है तो मत आश्चर्य लगे बाबा बहुत सुंदर भाव वाक्य कहले प्राक्टिकली कली क्यों बहुत प्रकार पिस्थित आरभ आसू थे मुझे सकारात्मक चिंतन ने पार करी मत हृदय को एत तो मतलब स्पर्श कला से शब्द उकले हाँ जी बाबा को कहली तो बाबा निजे ही तुरंत कहले कि देखो बच्ची आसपास की सेवाएं जी जान से बढ़ाते जाओ देखना बाबा अपने आप ही वरदान देते हुए ये धरणी हरा भरा कर देगा ହଁ ଯିଏ ମୁଁ ବାବାଙ୍କୁ କହିଲି ତା ସହିତ ଟୋଲି ବି ଦେଲେ ବାବା ବହୁତ ଶକ୍ତିଶାଳୀ ଦୃଷ୍ଟି ଦେଲେ ଏବଂ ବାବାଙ୍କୁ ମୁଁ ଧନ୍ୟବାଦ ଦେଲି ସେଠି ମୁଁ ବିଦାୟ ନେଇକି ଯେତେବେଳେ ଆସେ ମନ ମନ ଭିତରେ ସଂକଳ୍ପ ନେଲି ସମ୍ବଲପୁର ପହଞ୍ଚିଲା ପରେ ନିଶ୍ଚିତ ଭାବରେ ମୋତେ ଆଖପାଖ ସେବା ବଢ଼େଇବାର ଅଛି ତାପରେ ପରେ ବରଗଡ଼ କୁହନ୍ତୁ ବରପାଲି କୁହନ୍ତୁ ଅତାବିରା କୁହନ୍ତୁ ବଲାଙ୍ଗୀର କୁହନ୍ତୁ ଇତ୍ୟାଦି ସେବା ଗୁଡ଼ାକ ଯେମିତି ଯେମିତି ଆଗକୁ ବଢ଼େଇଲୁ অৱশ্যে মই নিমিত হিচাপে বা কৰণ কৰবন হাৰ নিমিত স্বৰূপে মতে ঠিয় কৰক সেৱা কৰাৰ অনুভৱ হ'লে চেণ্টৰ খোলিলা বেকু সতে যেতিয়া বাবা অনেক তড়ু থকা আত্মা মানে পৰমাত্মাক প্ৰাপ্ত কৰুপাই যুক আত্মা মানে ভটকি ভটকি আঁচি গলে না বেছি এডভৰ্টাইজমেণ্ট কৰিব পাৰিলা না কোনো মেহনত কৰিবকু পাৰিলা ବିନା ମେହନତରେ ଯାଦୁ ରକମ ସେବା ଗୁଡ଼ାକ ବୃଦ୍ଧି ପାଇଲା ସେଣ୍ଟର୍ ବି ଆପେ ଆପେ ଖୋଲିଲା ଏବଂ ଯେଉଁଠି ଯେଉଁଠି ପାଦ ରଖିଲୁ ସେଇଠି ସେଇଠି ସେବାକେନ୍ଦ୍ର ଗୁଡ଼ାକ ମଧ୍ୟ ନିଜ ଗୋଟେରେ ଠିଆ ହେଲା ରକମ ହେଇଗଲା କିଛି ସମ୍ବଲପୁର ଉପରେ ଆଧାରିତ ହୋଇକି ଆଶ୍ରୟ ନେବା ଦରକାର ପଡ଼ିଲାନି ନିଜେ ଗୋଟିଏ ଠିଆଇକି ସବୁ ନିଜେ ନିଜେ ବହୁତ ହି ହରା ଭରା ସେଣ୍ଟର ସବୁ ସାଢ଼େ ଜମିଗଲା ତାକୁ କନେକ୍ଟେଡ଼େ ଯେମିତି ବରଗଡ଼ କନେକ୍ସନରେ ଅନେକ ଗୀତା ପାଠଶାଲ୍ ହେଲା बरपाली कनेक्शन नहीं गीता छाला देखु देखु अनेक हेड्स मैंने सेवापाई निमित भौणी मानी बाहरी गले लोकाल कहतु संबलपुर लोकाल कहतु आखपाख लोकल, लोकल भाई भी आस्ते आस्ते बाहरी गले तो बाबा जो महावाक्य उच्चारण ही थिला, आसपास की सेवा बड़ा से अपने आप सम्बलपुर धरणी हराबरा हो जाएगा सीरा प्राक्टिकल रखे रो सत मत अनुभव है बाबा को मो दिल दिलसह ଅମୃତାଳରେ ଯୋଗ କରୁ କରୁ ଥ୍ୟାଙ୍କସ୍ ଦେଉଥିଲି ଦୁଆଇଁର ଅନୁଭବ କରୁଥିଲି ତାପରେ ପରେ ଯେମିତି ସେବା ଧୀରେକୁ ଧୀରେ ବଢ଼ି ବଢ଼ି ଲାଗି ବସିଲା ଅନେକ ବିଙ୍ଗସର ମଧ୍ୟ ସେବା ଧୀରେ ଧୀରେ ବଢ଼ିଲା ସିଲଭର ଜୁବଲି କାର୍ଯ୍ୟକ୍ରମ ବି ସମୟ ଅନୁସାରେ କରାଗଲା ପଚିଶ ବର୍ଷର ପୂର୍ତ୍ତି ପିଲା ବଡ଼ ଧୂମ ଧାମରେ ଏଠି କାର୍ଯ୍ୟକଳାପ କରାଗଲା ପଚିଶ ପଚିଶ ପ୍ରୋଗ୍ରାମ୍ ବି କରାଗଲା ସବୁ ପ୍ରକାର ବର୍ଗୀକରଣର ସେବା ଯେଉଁ କରାଗଲା ସେଥିରେ ମଧ୍ୟ ବରିଷ୍ଠ ଭାଇ ଭଉଣୀମାନେ আমাৰ ইষ্টাৰ্ণ জোনৰ কাহতু বা মধুবনৰ ৰোধ বহুত ভাই ভনী মানে আনা জানা কৰোঁ মানে এই ধৰণী এতিয়া ফলীভূত হৈগলা যি আশা কৰি পাৰ নীতি তাৰপৰা মন সংকল্প আছিলা বাৰশ টকাৰ ঘৰ ভৰাই যি নেওচু এতিয়া কাংকি বা গোটেই পৰমানেণ্ট ঘৰ নহ'ব তোচাৰ সেই সময়ত ডক্টৰ শ্ৰীমন্ত চাহু এঠি ক্লাছ কৰোঁতে তাৰ মন ভিতৰত সংকল্প আছিলে ভিতে আমি ভৰাঘৰ ৰজ ঘৰ কৰিব

এবং তা কেমন বাবা টচ করাইলে এবং অটোমেটিকলি শ্রীমন্ত ভাই মধ্য বহু খুশি মতো ফোন কলে ডর টিকেশন চাহ তা দান দেওয়াপি আপনারি হচ্ছে তো মর তো মন ভিতরে বহুত তড়ফন লা কি জায়গা কেমি মিলু বলি অবশ্য অনেক জায়গায় খোঁজিলে তা পূর্বে কেউ মিলু নতুন গোল্ডেন গিফট হিসাবে তাঁক গিফট হিসাবে দেওয়া চ না তো কার্বি কি তো সমসঙ্গে रमेश भाई को तो जिते पचारे रमेश भाई मतलब बिना देखिकी जगह फटाने कर हाँ बोल लो। से संगे संगे हाँ कहलारू रेस्ट्री भी हो तो रमेश भाई उषा भणी भी आसिक जगह भी देखिले देविके अपरिष्कार जगह या तथापि तो बाबा ताको टच कल लगला पद्म भीत, पद्म पद्मजेमती पंखे पद्मफुल फुटे चार पं काद फिला थी भी रमेश भाई दूरा बुद्धि हिसाब से हाँ कहीकिर खुला ही है खुलेगा ये जो संकल्प देले तो से समय ड्रामा अनुसार भुवनेश्वर सेंटर ओपनिंग हेबारे से दादी संदेशी दादी थी दादी निमंत्रण दादी प्रकाशमणिजी आसीय भुवनेश्वर को जा दादी कहले प्रोग्राम सरला गोटे टेबुल खाना पीना करू करू दादी पचारे पार्वती आपकी क्या जमीन जायदाद लिया है मकान बनाने वाली हो दादी एत खुशी रे चेहरा हसहस पचारे लगला बाबा द्वारा बोधे कि करेंगे ये पचार दादी को कहली दादी जमीन तो ले लिया रेजिट्रेस भी हो गया पर प्लान कौन बनाएगा बस इतनी सी बात है अभी अभी मैं बुला रही हूं। कोई कहक संगे संगे महेंद्र भाई को डाकिले दादी के को महेंद्र भाई भी महेंद्र पार्वती को लेके जाओ रात चले जाओ रात रात प्लान होना चाहिए प्लान हो करके फाउंडेशन भी डलवा करके आ जाना मत एत खुश लागला जीव भगवान निजे को अर्डर देऊन दादि अर्डर मार्शल अर्डर सुप्रिम अर्डर बहुत ही खुशी लागला दादि अर्डर अनुसार मु महेंद्र भीकि पळ्यासी एव्हरात प्लान बी होला एव सकाळ पाला मात्र पूर्ण एपरिष्कार म्युनिसिपाल कोपुसार म्यूनिपाल जो भौणी आरती भौणी भी सर्विस करेंगे जस्ट सी भी आसिक संजोगे जइन करें सब ड्रामा फिक्स अच्छे ना से सी मत खुशी है मा गोटे सेवा हे हाँ, जा म्यूनिशिपाल द्वारा मरूम फरूम पके रास्ता घाट बनाई संगे संगे दादी कहले फोन मध्यम भी कहले जे सीबी करके तुमको ओपनिंग करवा देना है फाउंडेसन डलवा देना है तो संगे संगे पी निर्मल स दीदी को फोन करी कि दीदी जी आपको ही आना पड़ेगा इस ओपनिंग के लिए दा, बड़ी दादी जी ने ऑर्डर भी दिया है तो दीदी भी खुशी है अरे ओपनिंग के ले मेरी को बुला रहे मैं क्यों नहीं आऊंगी जरूर आऊंगी तो फाउंडेशन स्टोन दीदी निर्मल दीदी आज की पकेले किंतु कितें खुशी एत उमंग एत तो उत्साह भी आश्चर्य कथा मो पकेट्रे मोटे तीन सौ टाँग था एड् बड़ काम संकल्प भी चलुन ला किए कर नेगेटिभ करेला वाला करे बाबा पठान्छ को दादीको अर्डर आसि म अर्डर आंसर हिँड घरटा हौ चाहिँ ए रे फाउन्डेसन स्टोन पड्ला द्वारा बड कार्यक्रम बहुत भिआइपिस म आसि दिदीको दर्शन कले दिदीको देखले त डायरेक्ट ब्रह्मा बाबा देखल अनुभव हुन्छ एउटा समस्तेबि भाषना पाले बहुत बड़ा तीर्थ स्थान स्वरपरु गए बड भव्य घर हेलो कि दिदी कहले बहुत अच्छा भवन बनेगा तन् बड म साधारण बाणी, बाणी न था ही हिँड्छ प्राक्टिकल हुन्छ पनि दिदी त घर जति द्वितीय मंजिल जस्ट है बसला के कलेक्सन हुन्छ मुबी जाने पारि जादू रकम कारटा द्वितीय मंजिल मन्जिल पर्यन्त पहचिगला त बाबा करावन हार करा इन्सट्रुमेन्ट हिसाबले मत बसि କିନ୍ତୁ ଅଟୋମେଟିକି କାହା ଦ୍ଵାରା କ'ଣ କାହା ଦ୍ଵାରା କ'ଣ କଲେକ୍ସନ୍ ହେଇକି ଘରଟା ତିଆରି ହୋଇଗଲା ଦୁଇ ମଞ୍ଜି ପର୍ଯ୍ୟନ୍ତ ହଠାତ୍ ଚନ୍ଦ୍ରମଣି ଦାଦୀ କୌଣସି କାମରୁ ଝାରସୁଗୁଡ଼ା ଆଡ଼କୁ ଯିବାର ଥିଲା ତେଣୁ ମୁଁ ଯେତେବେଳେ ଜାଣିଲି ଚନ୍ଦ୍ରମଣି ଦାଦୀ ଏପଟେ କ୍ରସ୍ କରୁଛନ୍ତି ଭାଇୟା ସମ୍ବଲପୁର ଦେଇକି ମୁଁ ଯେତେବେଳେ ରିକ୍ୱେଷ୍ଟ କଲି ସେ ହଠାତ୍ ରାଜି ବି ହୋଇଗଲେ ଏତେ ଖୁସିରେ ରାଜି ହେଲେ ସେ ଯେଉଁ ଦାଦୀ ଅଧଘଣ୍ଟା ଘଣ୍ଟା ପୂର୍ବର କଥା ଦାଦି ରାଜି ହେବାକୁ ସଙ୍ଗେ ସଙ୍ଗେ ରୋଡ଼କୁ ମୁଁ ଆଉ ଟିକେ ଭଲ ଭାବରେ ମରୁମ୍ ଫୋରୁମ୍ ପକେଇ ସଫା କଲାପରେ ସେ ସମୟରେ ମ୍ୟୁନିସିପାଲିଟିରେ ଚେୟାରମ୍ୟାନ୍ ହିସାବରେ ବର୍ତ୍ତମାନ ଅଛନ୍ତି ଏମ୍ପି ସୁରେଶ ପୂଜାରୀ ସେ ଚେୟାରମ୍ୟାନ୍ ଥିଲେ ତାଙ୍କୁ ଯେତେବେଳେ ଜଣେଇଲେ ଏଇ ପ୍ରକାର ଦାଦୀ ଆସିଛନ୍ତି ଭାରି ଖୁସି ହେଇକି କହିଲେ କାହିଁକି ଦାଦୀଙ୍କ ହସ୍ତକମଳରେ ଏ ବ୍ରହ୍ମାକୁମାରୀ ମାର୍ଗ ହିସାବରେ ଏହାକୁ ବନେଇଦେବା ତେଣୁ ମ୍ୟୁନିସିପାଲିଟିର ଚେୟାରମ୍ୟାନ୍ ହିସାବରେ ସେ ଠିଆ ହେଲେ ଏବଂ ବ୍ରହ୍ମାକୁମାରୀ ମାର୍ଗ दादी चंद्रमणी दादी को द्वारा यहाँ कराला दादी भी देख बहुत ही खुशी होगले प्रोग्राम को देख बहुत भाई मैंने बीके भाई आसी भिआईपी एस मैनेसते समय ओम प्रकाश भाई कार्यक्रम झारसुवाड़ा कार्यक्रम से आँचते छोट मध्यम धरण भल प्रोग्राम से चलीगला नाइंटी फाइव रहा तापर पर नाइंटी एट्रे जिते घर कम्प्लीट हो তো মনে ভিতরে মানে দৃঢ় নিশ্চয় লা দৃঢ় সংকল্প দাদী অর্ডর দাদি প্রকাশ পাড়িঙ্কর অর্ডর হি ঘরটা হয়েছে মানে দাদী হস্তকমল উদ্ঘাটন বি করবার কিন্তু কোশ্চিন আসুচি দাদি আসবে কমিটি এটা এমতি কমিউনিকেশন সম্বলপুর জায়গা যে কোণে ডাইরেক্ট ফ্লাইট না কি আনা যানা দাদি বিনা ফ্লাইট রে তো আসারে না দাদি ডাকবে যে কমিটি ডাকবে কিন্তু মনে ভিতরে জবরদস্ত ফোর্স আসে ଯଦି ଉଦ୍ଘାଟନ କରିବେ ନା ଦାଦୀଙ୍କୁ ହିଁ ଡାକିବି ଦାଦୀ ଚାହେଁ ଚାର୍ଟର୍ଡ଼ ଫ୍ଲାଇଟ୍ରେ ଆସନ୍ତୁ ବା ଷ୍ଟେଟ୍ ଫ୍ଲାଇଟ୍ରେ ଆସନ୍ତୁ ଯେତେ ଖର୍ଚ୍ଚ ହେଲେ କରିବି କିନ୍ତୁ ଦାଦୀଙ୍କୁ ହିଁ ଡାକିବି ସେହି ଅନୁସାରେ ଦାଦୀଙ୍କ ପାଖରେ ମୁଁ ଯେତେଥର ଯାଇକି ଇଏ ଅର୍ଜି ପକାଇଛି ନିମନ୍ତ୍ରଣ ଦେଇଛି ଅବଶ୍ୟ ଜାଣିଛନ୍ତି ମଧୁବନରେ ବଡ଼ମାନଙ୍କୁ ଡାକିବାକୁ କେତେ ଅଡ଼ଚନ କେତେ ବିଘ୍ନ କିଏ ଆସେ ଅନେକ ପ୍ରକାର ଉପର ତଳ କଥା ଶୁଣିବାକୁ ପଡ଼ିଲା ତଥାପି दादी जो जा जानली बहुत बड़ी जबरदस्त संकल्प लेके शायद बुला रही है इसकी मन को छोटा नहीं करना चाहिए तो मुन्नी भोनी को भी दादी कहले नहीं मैं जाऊंगी बार बार बोल रही मैं जाऊंगी अरे दादी जी हम चार, चार्टर्ड फ्लाइट्स क्या स्टेट फ्लाइट भी करने के लिए तैयार है गवर्नमेंट भी राजी है गवर्नमेंट मान से समय दुर्गा शंकर पट्टनायक लेबर मंत्री थे ले। से कहे मुँह स्टेट फ्लाइट कैदेवी लगू मत वार्ड दे তে জালী বল পট্টনা যি চিফ মিনিষ্টৰ ছিলে সেইবিধ সব এৰেঞ্জ কৰি দাদী আছিলে তে এতিয়া খুচি খুচিৰে নিৰ্ঘ্ন চহ সব কাম এৰেঞ্জ হৈগা মই দাদী মধ্য প্ৰাটিকা নাইণ্টি এইট আচিকি পহিলে পহঁচিকি কাৰ্যক্ৰম এতিয়া ভব্য এতিয়ে গৌৰৱ সৰ্বৰ কাৰ্যক্ৰম হ'ল সাৰা অড়া কণ সাৰা মধুবান ক' সমস্ত চহল পঢ়িলা কাংকিনা যি ষ্টেট ফ্লাইটে আছিল ଷ୍ଟେଟ୍ ଗେଷ୍ଟ ହିସାବରେ ଦାଦୀ ଥିଲେ ତା ସଙ୍ଗେ ସଙ୍ଗେ ସାତଟା ମନ୍ତ୍ରୀ ଥିଲେ ସାତଟା ମନ୍ତ୍ରୀ ସଙ୍ଗେ ସଙ୍ଗେ ଆଉ ସେ ଫ୍ଲାଇଟ୍ଟା ଯାଇକି ନିଜେ ଚିଫ୍ ମିନିଷ୍ଟର୍ ଜାନକୀ ବଲ୍ଲଭ ପଟ୍ଟନାୟକ ବି ଆସିଥିଲେ ଏବେ ସାରା ସହର କ'ଣ ସାରା ଓଡ଼ିଶାର ଭିତରେ ଗୋଟେ ଚହଳ ପଡ଼ିଗଲା କିଏ ଏମିତି ଗୋଟିଏ ଦିବ୍ୟ ପରିସ୍ଥିତି ଆସିଛନ୍ତି ଯାହା ପାଇଁ ଏତେ ଲୋକ ଆକୃଷ୍ଟ ହୋଇକି ଆସୁଛନ୍ତି ପୋଲିସ ଗ୍ରାଉଣ୍ଡ ଭିତରେ ପାଖାପାଖି ସେ ଅମଳରେ ନାଇଣ୍ଟି ଏଟରେ ପଚାଶ ହଜାର ଗ୍ୟାଦରିଂରେ ତିନିଟା ଷ୍ଟେଜ୍ ହେଇଥିଲା अब अनेक प्रकार कल्चरल प्रोग्राम त भित्र दादीको सम्बर्धना जो दिगला दादी दा, डायरेक्ट चीफ मिनिस्टर जो प्रकार मेल्लकम करेटा बहुत ही हृदय समस्तै एपर्न्त छाप पर्डि दादी मु जाइक माउन्ट अब बहुत प्रकार सम्बलपुर गएटिया सेन्टरले महत्त्व वर्णना महिमा तणु मजे निजको बहुत धन्य धन्य बोली मन कि दादीको पाद पड्ला फीभूत होला एत प्रकार भिआईपएस मैंने भी कंटेक्ट आसिले मीडिया पर्सनस टू नहीं कि बड़ बड़ टप लेवल भिआईपीएस मान भी संस्पर्श आसिले संगे संगे से, से दादी को अमल रही बारजा कन्या मैंने समर्पित हेले भव्य समर्पण समारोह भी होगा दादी पुणी से ही जो स्टेट फ्लैट आसला सेटेट फ्लैट वापस पुणी गले दिन पर किसी दिन पर, पर परे अमर गोटे बहुत गोटे बड़ हेल्थ मेला होता जो कि रमेश भाई आसिक पहुँचे ऋषा भणी भी आसते রমেশ ভাই উদ্ঘাটন করে সাতদিনিয়া গোটে কার্যক্রম লা সেই পলিশস গ্রাউন্ডে এতে হেলথ সব প্রকার ব্লড ডোনেশন এবং সুগর টেস্টিং সুগর টেস্ট অন্য অন্যান্য বহু কিছু চালা সাতদিনের অলগা অলগা ওইস প্রোগ্রাম বড় বড় ভিআইপিএস মানে এ প্রকার কার্যক্রম তো বহু সুন্দর ভাবে সাতদিনের চালা অন্যান্য বিংস প্রোগ্রাম চাললা সেই কার্যক্রম পরপরে ড্রামাংসে প आदरणीय बाप समान थी, थी बाबा द्वितीय रथ दादी गुल्जारजी आसिक एउटा पहचिले दादी गुल्जारजी बहुत किसिम संघर्ष मधुबन शुण्क मिला मते से समय गए मेघा प्रोग्राम केमियो चारिडे चर्चा ही चाहिँ छ बाबाको हिँ महावा बाबाले ऐसा एक सेंटर है, जो एक सेंटर सेन्टर मेघा प्रोग्राम कर सकते हात उठाओ तो दादी बोध मत को हाथ में सामने हाथ उठे तो तेणु तो से अलग प्रकार समस्ते बस किसी विपरीत कथा कहते तू के पार बोलिकी कि सब तैर तो जोन वाइज रे कर दा बड़ दादी मत बहुत सपोर्ट कले पार्वती तुमको जो मदद मद हम देने के लिए तैयारी कोई देगा ना देगा संगे संगे संग सत कु दादी पूरा मधुबन रू टीम दादी गुलजार जी भी आम फ्लैट्रे भी आ से समय बहुत भव्य प्रकार प्रोग्राम पीएचडी ग्राउंड रे जो थी पूरा काद पंक पोखरी मोर संकल्प कराउन भितर मान टाउन भारत एड्डे बड़े ग्रउंड नहीं ग्राउंड सिलेक्ट कली एवं से ग्राउंड रे मध्य पंक पंको गवर्नमेंट को जो मेसेज गला दादी जी दादीजी से कलेक्टर भी आम एत क्लोज एत घर एवं आर डसी मत बहुत क्लोज बहुत घरवा ଦୁଇ ଜଣଙ୍କର ସଂକଳ୍ପ ଏକ ହେଲା କି ଆମେ ଦୁଇ ଜଣ ମିଶିକି ଭଉଣୀଙ୍କୁ ସାଥ ଦେଇକି ଏ ପଙ୍କ ପରି ଯେଉଁ ପଡ଼ିଆଟା ଅଛି ତାକୁ ପୁରା ପ୍ଲେନ୍ କରାଇବା ତେଣୁ ଗଭର୍ଣ୍ଣମେଣ୍ଟର ମଦଦରେ ସେ ପୁରା ଗ୍ରାଉଣ୍ଡଟା ମଧ୍ୟ ପୁରା ସମତଳ ହୋଇଗଲା ଏବଂ ଅଟୋମେଟିକଲି ଲୋକମାନଙ୍କ ଭିତରେ ଗୋଟେ ଚହଳ ପଡ଼ିଗଲା କି କିଏ ଏମିତି ଗୋଟେ ଆସୁଛି ଗୋଟେ ଫରିସ୍ତା ଗୋଟେ ମହାନ ହସ୍ତି যে এই টাউনৰে গোটেইবোৰ গ্ৰাউণ্ড নাউণ্ড তিয়াৰী হ'ল সেই গ্ৰাউণ্ড বনাই বেলেগ পংৰু যেতিয়া গাড়ী চলি থাকে বৰ্ডৰে যে দাদি ত বহুত প্ৰকাৰৰ লোকমানকৰ অৰ্চনা আছোঁ কাকি চলিচোন কাই হস্ত বৰ বৰ অফিচৰ মানে হলি গলে না দাদি কলেক্টৰ অৰ্ডাৰ আৰ অৰ্ডৰ তেনেকৈ কেতে মনা কৰি পাৰ নদী বা आसूला किसी हलचल तथा विघ्न भी आसूले को समाधान कर करदे से ग्राउंड ही बहुत ही जोरदार प्रोग्राम देख रूपर गैदरिंग है दादीजी आसिक जो पहचिकी स्टेज को गले बहुत सुंदर प्रवचन दे अल्प समय कहले भी हार्ट टचिंग एवं समस्त हृदय गोटे छाप पड़गला ये दिव्य फरीस्था सारा विश्व में पार्बुना ତାଙ୍କର ଶବ୍ଦ ଗୋଟେ ଗୋଟେ ଶବ୍ଦ ହୃଦୟକୁ ତରଳେଇଲା ରକମ ଅନୁଭବ କଲେ ତା ପରଦିନ ତା ଆମର ଏଠି ଷୋହଳ ଜଣଙ୍କର କନ୍ୟାମାନଙ୍କର ବି ସମର୍ପଣ ସମାରୋପ କଲେ ଏବଂ ସଂଯୋଗରେ ଦାଦିଙ୍କୁ କେମିତି ଆଉ ଦିନ ଦିନ ଏକ୍ସଟ୍ରା ରଖି ବୋଲି ସଂକଳ୍ପ କରୁ କରୁ ଫଟାନ୍ ଗଭର୍ଣ୍ଣମେଣ୍ଟରଙ୍କର ଅର୍ଡ଼ର ଆସିଲା ଭାରତ ବର୍ଣ୍ଣ ତେଣୁ ଫ୍ଲାଇଟ୍ ଆଉ ଯାଇପାରିବ ନାହିଁ ତେଣୁକରି ଦାଦିଜୀ ଆମ ପାଖରେ ଆଉ ଗୋଟେ ଦିନ ଏକ୍ସଟ୍ରା ରହିଲେ ଗୋଟେ ଦିନ ଏକ୍ସଟ୍ରା ରହିବା ଫଳରେ ଆହୁରି ବ୍ରାହ୍ମଣମାନଙ୍କ ସହିତ ମିଳନ ହେଲା आमर अन्य भी मैंने टीचर्स मैंने भी भेटी भेटिपारे क्लासेस भी भीपारे संगे संगे आर डी सी आसिक कहे आम से समय ड्रामा अनुसार पांच एकर जगह भी रेजिस्ट्री होता रिट्रीट करने रमेश भाई दादी को प्रेरणा रे ही तापरे दादी जी कहले अगर आगे कुछ वहाँ सेवा है तो हम उसमें भी सहयोग देने के लिए तैयार हो तो भिआईपी स मैंने आर डी सी साहब निजे आर डी सी गगनधड़े तो दादीसी कहले दादी जी वहाँ आप चलिए वहाँ का जो पांच एकड़ जगह है वहाँ रिटिट जो बनने वाला है आपके हस्त कमल से ही भूमि पूजन हो जाना चाहिए तो दादी बोले क्यों नहीं जरूर जाएंगे आश्चर्यजनक सारा सिटी पूरा पिंड ऑफ साइलेंस गाड़ी मोटर किसी चालू नहीं कहना भारत बंद तथापि तो आमर गाड़ी आर डी सी गाड़ी पुलिस गाड़ी ये एमती चाल था जमीक भि आई पी मैने जा दादीजी समस्त बरदानी हाथ देतापर से जगह को पहुँचला कड़े कौन गाँ लोक मैंने भी किसी जन एकाठी होते एवं भूमि पूजन भी होगा एवं दादीजी को गाँव लोक मैंने के फल कौन सब धोधरे आसिक देवी को जमी पूजा करूजा कला लोग जगार देख दादी फटान कहले इतना सुंदर जगह पार्वती आपको मिला है रोड साइड हाईवे रोड साइड और बहुत सुंदर जैसे मधुबन जैसे लग रहा है

से जाटा निश्चित एजकलाप चाहिँ ए विघ्न आसुले म विघ्न केमती पार हुन्छ आमे जापु बाबा हिँ ति जादु रकम गराउँछ ता संगे संगे हजार सतर मसले तपस्या धाम अनुभूति भवन जो बनाहेलाप किटा अरू आनन्द भवन बनाहुला संकल्प आसला निश्चित भावे अन्य दादी ଦାଦୀ ଜାନକିଜୀଙ୍କୁ କାହିଁକି ବା ଡାକିବିନି ତାଙ୍କର ଆୟୁ ବଢ଼ି ବଢ଼ିଗଲାଣି ତେଣୁ ଦାଦୀଙ୍କୁ ଯେତେବେଳେ ମୁଁ ନିମନ୍ତ୍ରଣ ଦେଲି ହଂସାବଣୀ ମଧ୍ୟ ବହୁତ ଖୁସିରେ ରାଜି ହେଲେ ଏବଂ ଦୁଇହଜାର ସତର ତାରିଖ ଦିନ ଅଠେଇଶ ଅକ୍ଟୋବରରେ ଆସିକି ଦାଦୀ ପହଞ୍ଚିଥିଲେ ଏବଂ ସେଠି ମଧ୍ୟ ବହୁତ ହିଁ ଭବ୍ୟ ରୂପରେ ପଇଁଚାଳିଶ କନ୍ୟାମାନଙ୍କର ସମର୍ପଣ ସମାରୋହ ହେଲା ଏବଂ ଆମ ଓଡ଼ିଶା କୁହନ୍ତୁ ଅନ୍ୟାନ୍ୟ ବାହାରୁ ମଧ୍ୟ ଓଡ଼ିଶା ବାହାରୁ ମଧ୍ୟ କିଛି ଭାଇ ଭଉଣୀମାନେ ଆସି ପହଞ୍ଚିଥିଲେ ପ୍ରାୟ ପଚିଶ ତିରିଶ ହଜାର ବିକେ ଭାଇ ଭଉଣୀମାନେ ଥିଲେ সেইটেট পাৱন চৰ'ৱৰ তাৰ না সৰোবৰৰে কাৰ্যকলাপ পি এচ ডি গ্ৰাউণ্ড যোন চফা কৰা হৈছিল সেই গ্ৰাউণ্ডে গোটেই জেনেৰেল পব্লিক প্ৰগ্ৰাম বি কৰা হৈছিল প্ৰায় লক্ষৰ লক্ষ ভাই ভ একাঠি হৈছিলে অন্ান্য গেষ্ট মানে বহুত আছিলে এঠিকাৰ এম এল এম পি কলেক্টৰ অন্ান্যানে বি এতিয়া সহযোগে কাৰ্যক্ৰম বহুত সুচাৰু ৰূপে হ'ল দাদে মধ্য চাৰ্টেড ফ্লাইট্ৰ আছিলে পিন্ধি চাৰ্টেড ফ্লাইট্ৰাপ तो प्रकार परमात्मा परमात्माको आशीर्वाद बडमा विशेष सुभावना सुप्रेरणा सम्बलपुर जो वरदान अस् संबल संबल के चलना चाहिँ संबल सम्बल सम्बलपुर चाहिँ फलै बाबा आशीर्वाद बाबाको शक्तिर अनुभूति अनुसार एठे बर्तमान सुधा पचासटा सेवाकेन्द्र उपसेवाकेन्द्र मिसकि अच्छ्यतीत गीता पाठशाला हजार ऊपर एवं पर्छ एसजन पाखापा समर्पित भउने अन्ति ଏବଂ ଏହାର ରେଟେଟ୍ ସେଣ୍ଟର ଏଠୁ ସତର କିଲୋମିଟର ଦୂରରେ ପାୱନ ସରୋବର ଅତି ସୁରୁଖୁରୁ ଭାବରେ ଅତି ସ୍ମୁଥଲି ବାବାଙ୍କର ଆଶୀର୍ବାଦରେ ଚାଲୁଛି ଏହା ହିଁ ମୋର ଜୀବନର ପ୍ରାକ୍ଟିକାଲ ଅନୁଭବ ପଚାଶ ବର୍ଷ ଉପରେ ହେଲାଣି ଏଇ ଜୀବନକୁ ଅତ୍ୟାବାହିତ କରିକି ଏବଂ ଜୀବନରେ ଯେଉଁ ଖୁସି ଶକ୍ତି ଆନନ୍ଦ ବାବାଙ୍କର ଆଶୀର୍ବାଦ ମିଳୁଛି ତାହା ହିଁ ମୁଁ ଅବର୍ଣ୍ଣନୀୟ ଅନୁଭବ କରିପାରୁଛି ଓମ୍ ଶାନ୍